ຄລິບກ່ອນນະ ທີ່ສາວຂັນເອົາລົງນະເນາະ ສາວຂັນເວົ້າວ່າ ສອງຜົວເມຍນະ ຖ້າເຮົາຊ່ອຍກັນເຮັດ ຊ່ອຍກັນຫາ ນັບມື້ຮັ່ງ ນັບມື້ມີ ນັບມື້ຈະເລີນ ເພິ່ນແບບນີ້ຫັ້ນນະ. ມີ FC ຄົນໜຶ່ງລະມາເວົ້າວ່າ ໂອ້ຍ ສາວຂັນເອີຍ ຂ້ອຍເຮັດລອດລົ້ມລອດຕາຍ ຊ່ອຍກັນ ມາເຮັດລ່ຳເຮັດລວຍ ແຕ່ປານນີ້ກໍຍັງທຸກຄືເກົ່າ. ມັນຫາຊິລ່ຳຊິລວຍ ເຖິງເຈົ້າມີລວຍເງິນລວຍຄຳ ເຈົ້າກໍລວຍຄວາມສຸກເດ້. ລວຍຄວາມສຸກຢູ່ບໍ່ເລີ? ມັນກໍລວຍຄວາມສຸກຢູ່ບ່ອນທີ່ຜົວຊ່ອຍກັນເຮັດ ຜົວຊ່ອຍກັນຫາ ເມຍຊ່ອຍກັນເຮັດ ເມຍຊ່ອຍກັນຫາຫັ້ນແຫຼະ. ນັ້ນລະເຂົາເອີ້ນວ່າຄວາມສຸກທີ່ຫາອັນປຽບບໍ່ໄດ້. ມັນມີຄວາມສຸກກວ່າເງິນກວ່າຄຳ 100 ລ້ານອີກ ຄັນຄວາມສຸກແບບນັ້ນນະ. ມື້ໜ້າເຈົ້າຫາຊິລວຍ ເຖິງຕອນນີ້ເຈົ້າໄດ້ລວຍເງິນລວຍຄຳ ກະເຈົ້າກະລວຍຈິດລວຍໃຈ ລວຍຄວາມສຸກເຈົ້າໄປກ່ອນ. ມື້ໜ້າຫາຊິລວຍເງິນລວຍຄຳ. ວັດຖຸມັນມີສຳຄັນກວ່າຈິດໃຈດອກ. ຖ້າເຮົາຈິດໃຈມີຄວາມສຸກ ຢູ່ເສີມັນກໍມີຄວາມສຸກ. ຝາກເປັນກຳລັງໃຈໃຫ້ ຢ່າຟ້າວທໍ້. ເອົາຄວາມສຸກໃຈໄປກ່ອນ.